င်္ဂလာပါခင်ဗျာအဲကျွန်တော်ဒီနေ့မှာတော့ဒီကျွန်တော် Photoshop နဲ့ပေါ့နော် Photoshop မှာကျွန်တော်တို့ရဲ့သဘင်အယောင်ပြောင်းနည်းလေးပေါ့နော်ဒီသင်ခန်းစာလေးကိုကျွန်တော်ပြပြပေးသွားမှာဖြစ်ပါတယ်အဲ့တော့ကျွန်တော်သင်ခန်းစာလေးစလိုက်အောင်ကျွန်တော် Photoshop ဖွင့်လိုက်မယ်ဖွင့်ပြီးတော့ကျွန်တော်တို့ Open ပေါ့နော် Open နဲ့သွားလိုက်မယ်ဖန်နေ Open Open နေကျွန်တော်ကဒီဒီထဲမှာပဲကျွန်တော်ဒီတင်ထားတဲ့ file လေးကိုကျွန်တော်ယူလိုက်ပါပေါ့နော်ကိုပြုလုပ်မဲ့ file လေးပေါ့နော်ဥမာ model ပုံလေးဖြစ်ဖြစ်ပေါ့နော်အဲကျွန်တော်ဒီသဘင်အရောင်ပြောင်းမဲ့ပုံလေးကိုခေါ်လိုက်မယ် okay ပြီးတော့ရင်ဒီဘက်ဘေးကမလိုတဲ့ဟာကိုကျွန်တော်ဖြတ်မယ်ဆိုရင်ဒီကျွန်တော်ကဒီ crop crop tool လေးယူမယ်ယူပြီးတော့ဒီဟာကိုဖြတ်ထုတ်လိုက်မယ်ပေါ့နော်ဒီမဲ့တော့ဟိုဘက်ပဲမြားလေးပေါ်လာတယ်။ဒါမျိုးလေးညကျွန်တော်ဆွဲပြီးတော့ကျွန်တော်ကတ်လိုက်မယ်။ဒါဆိုဘေးကဟိုင်ပြတ်သွားပြီပေါ့နော်။ပြီးတော့ရင်ကျွန်တော်တို့ကဒီအောင်သူကအယောင်အနက်အောင်ရှည်ပေါ့နော်။အဲ့တော့ကျွန်တော်ကဒီအယောင်အရှားအယောင်နေပြောင်းမယ်ပေါ့နော်။အဲ့တော့ကျွန်တော်ကဒီအောက်ဆုံးကဒါလေးကိုနေရပါမယ်။ It is in Christmas mode ဆိုတာရှိတယ်။သူရဲ့ shocker ကဂျူပေါ့နော်။ဒါလေးတစ်ချက်နေမယ်။နှိပ်လိုက်ရင်သူကဒီ layer မှာကျွန်တော်အယောင်လေးအနီအောင်လေးဝင်သွားရပေါ့နော်။အဲ့တော့အဲ့ချိန်မှာကျွန်တော်တို့ကဘာလုပ်ရမလဲဆိုတော့ဒီ brand တို့ယူရမယ်ဒီမှာကျွန်တော်တို့ကဒီ foreground background မှာကြတော့ background မှာအဖြစ်အောင်ထားပေးထားရမယ် foreground မှာအနှက်အောင်ထားပေးထားရမယ်ပြီးရင်ကျွန်တော် brand တို့ယူမယ်ယူပြီးတော့ကျွန်တော်တို့ကလိုအပ်သလို site ကိုကျွန်တော်တို့က8000ကျွန်းစဆိုရင်တင်းမယ်6000ကျွန်းပိတ်ဆိုရင်ကြီးမယ်ပေါ့နော်ဒါနဲ့ပြင်လို့ရပါတယ်ပြီးတော့ရင်ကျွန်တော်တို့ဒီဆွဲလိုက်မယ်ပေါ့နော်ဒီသဘင်ပေါ်မှာပဲကျွန်တော်ဆွဲမှာဖြစ်ပါတယ်သဘင် audio မပါဘူးပေါ့နော်အဓိကကျွန်တော်သဘင်ကိုပဲအယောင်ပြောင်းနေတာဖြစ်တဲ့အတွက်စပင်းဒီပုံမှာကျွန်တော်တို့ကလိုက်ပြီးတော့ကျွန်တော်ဒီဒီအောင်လိုက်အောင်မှာပေါ့နော်စပင်းရောင်ပြောင်းနေရတော့ရှားနေလည်းရှိရပေါ့နော်တရားလေးကကျွန်တော်လွယ်လွယ်ကူကူလေးမလို့ကျွန်တော်ပြောပြပေးလိုက်တာပါမာရင်ကျွန်တော် control z နဲ့ကျွန်တော် control order z ဆိုပြီးတော့ဆုပ်လို့ရမယ် control z ဆိုရင်ကျွန်တော်တစ်ချက်ဆုပ်လို့ရမယ်နှစ်ချက်သုံးချက်ဆုပ်ရင်လည်းဆိုရင်တော့ control order z ပေါ့ဒါကျွန်တော်ကမမှတ်ချင်ဆိုရင်တစ်မျိုးပဲမှတ်ချင်တယ်ဆိုလဲသူက control order z ဆိုရင်ဒီတစ်မျိုးမှတ်ထားရင်ရပါတယ်ကျွန်တော်တော့control z ကမမှတ်လိုက်ရပါတော့ဒီက control order z နဲ့ကျွန်တော်ကနောက်ဆုံးတာဖြစ်ပါတယ်လိုအပ်တဲ့နေရာမှာကျွန်တော်တို့ကတီးမယ်ပေါ့နော်ဒီဥယျာပြားပေါ်တော့ကျွန်တော်နည်းနည်းလေးဖော်ထားလိုက်မယ ဒီလိုမျိုးဘေးကိုပူဝိုင်းရင်ကျွန်တော်ဘယ်လိုလုပ်မလဲဆိုတော့ကျွန်တော်ဒီ DR လေးကိုကျွန်တော်ပေါ်ပြောင်းကြည့်လိုက်မယ်ပြောင်းပြီးတော့ကျွန်တော်ဒီလိုမျိုးလိုက်ပြီးတော့ပို့လိုက်မယ်ပေါ့နော်ဒါဆိုရင်ရရပေါ့နော်ကျွန်တော်ပေါ်ပြန်ပြောင်းလိုက်မယ်ဘရက်ကအပေါ်ကထားမယ်ဆိုရင်ကျွန်တော် C ကိုကျွန်တော်တို့က share တာဖြစ်ပါတယ်ကျွန်တော်white ကိုအပေါ်တင်လိုက်မယ်ဆိုရင်ကျွန်တော်တို့ကဒီရဲ့ share ပြီးသားဟာကိုပြန်ပြီးတော့ဖြုတ်တာပေါ့နော်โอเคဒီနားနည်းနည်းဟိုဟာပြည့်ရနေလေးကျွန်တော်ထပ်ပြီးတော့ line နဲ့လောက်အောင်โอเคအဲ့တော့ကျွန်တော်ဒီလောက်ကလေးဆိုရင်အဆင်ပြေပြီပေါ့နော်အဲ့တော့ကျွန်တော်တစ်ချက်ကြည့်ကြည့်မယ်ပြီးတော့ရင်ဘာနှိပ်မလဲဆိုတော့ကျွန်တော်ဒီဟာဝက်ပြန်နှိပ်ရမယ်ကျွန်တော် edit ဆိုဒီမှာ standard mode ဆိုပြီးတော့သူကအပြန်အပြန်ဖြစ်နေပေါ့နော်ပြီးတော့ရင်ကျွန်တော်တို့က select ထဲရောက်သွားမယ် select ထဲမှာ impact ပေါ့နော်သူ့ရဲ့ shortcut က control shift i ပေါ့နော် impact ကိုနှိပ်လိုက်မယ်နှိပ်ပြီးတော့ရင်ကျွန်တော်တို့ကဒီမှာcolor ပြောင်းလုပ်မယ်ပေါ့နော်အဲတော့ color ပြောင်းလုပ်မယ်ဆိုတော့ကျွန်တော်တို့ပဲသွားမယ်ဆိုတော့ layer ထဲကိုသွားလိုက်မယ် layer ထဲမှာကျွန်တော်တို့က new fill layer ရှိတယ်ဒီမှာကျွန်တော်တို့က
วิธีส่วนจะโน้ในยองต้องยองแถบบ่เนาะโซลิกาลาส่วนเราจะโน้ตยองในแถบพี่บ้านเนี่ยจะโน้ตประมาณตรงวิธีอะไรจะโน้ตแถบจริงไหมบ่เนาะพี่ตัวไอ้ดีมาอันนั้นไม่ปีเลยยาบ่เนาะกูนั้นไม่ปีจริงปีลุยาเลยจะโน้ตมาปีดูดีมาแล้วจะโน้ตลูกค้าอุเบลิสวาวในถามไหมในปีมาจะโน้ตลูกค้าโอเคในไลน์ไหมในปีตัวมาจะโน้ตด้วยยาวนิ้วใส่ใจวิลุยาไหมบ่เนาะมากูเสียใจจังเลยยังเลยวิลุยาบาร์เลยกูว่าไปยังยังบินยังอะไรจโนดียังเลยเวทท่าจีเนสกูว่าแล้วไอ้ดอกจโนดียังเลยเวจโนเปียงไหมที่มาจโนนั่นเนี่ยเอากูนั่นเนี่ยจโนเล่าด้านนั่นเนี่ยลงไว้บ่เนาะลงไว้ด้วยจโนรู้กันที่ยังมันนั่นเนี่ยว่าผิวตัวบ่เนาะเนี่ยผิวประมาณส่วนยังเลยนั่นเนี่ยปูไว้บ่เนาะโอเคไอ้ดอกที่เป็นมาเลยที่นี่ที่ยังวะที่เป็นกูกู้จีเนสเองถ้าเรียกจินารุกะเอากุศลช่วยไหมสิบองบีตัวเองจินารุกะอดเอาในถามไหมในบีที่เบิกเอาที่เป็นมาลาพี่อดถามไหมบ่เนาะถ้าส่วนจินารุกะสิบองนี่พออะไรดับไปบ้างเลยไอ้ยองอะไรที่มาเลยทับยองรู้ยาบ้างเลยกูใจได้ยองยองรู้ยาบ้างบ่เนาะโอเคโอเคท่านในไหนไหมในบีตัวเองจินารุกะที่บ่งนำใจผู้ส่วนจินารุกะถ้าเลี้ยวเปล่าไม่ดีดีเลี้ยวอังเกลเลี้ยวจะนอนในไลน์ไม่สวยเปล่าไม่ไม่สวยตัวปงแดงในท่าเรียมาดูเราบ่เนาะมาจะนอนรู้กันกูใจติดรู้ถ้าเราลุยยาวอะไรถ้าจะนอนรู้กันดีกูที่ยังในเราถามบ่เนาะจะใช้จะนอนโอเคในไลน์ไหมโอเคถ้าสวยจะนอนรู้กันปงนี้เปล่าไม่บ่เนาะที่ตัวเองคนทุกจะกูเปลี่ยนในไหมที่ปงแดงไม่ยาไหมที่มาจะนอนรู้กันดีมาแน่ๆปู่ว่าบ่เนาะไอ้เราจะนอนดีอากูโลนี่ทำมาจะนอนอโปเปลี่ยนไปเยอะดีเซลเลชันเนี่ยบิวที่ยาวเนี่ยอโปแน่ๆเปลี่ยนชงมาส่วนยังจะนอนว่าพานะชงมาเลยส่วนจะนอนลาซูดูส่วนเฉียบ่เนาะดีลาซูดูเลยอยู่ไหนไหมอยู่บีตัวเองจะนอนว่าออดากิอยู่ในทำไหมในบีตัวเองจะนอนรู้กันและเลี้ยวแน่ๆยังเปลี่ยนบ่เนาะจะลงมีอะไรไล่ไปเยอะจะนอนว่าจริงๆเนี่ยนาทีบ่เนาะจะนอนเซลเลชันยาวเช่นเนี่ยนาทีเราไปเยอะจนเราลูกค้าดีส่งซาสเวเนียมาลาวิสเซลไลไม่บ่เนาะแต่ที่ทำไม่ลำดีจนเราดีลูกออดานในไลน์เดชิมาจนเราดีลาโซดูเอ็นเอามาโนลักษณะลิปโอนี่บ่เนาะลาโซนตัวดีชีวิตาเซลเชเนียแทนนกเดตบ่บ่เนาะโอเคเดี๋ยวจนเราลูกค้าลดไลน์ไหมลาโซนจนเราปวดจะเช็ดเปลี่ยนช่องวะพี่ไม่ใจดีกว่าถ้าช่วยยินดีเอจนเราลูกค้าส่งอารมณ์ออดากิเลวในฐานในพิจารณาลูกค้าทำอยู่ลาลุยยาบ่เนาะโอเคพอพี่พี่ด้วยเองจะนอนรัวปานในมิเลสุโรที่มาแล้วปูนี่จะนอนในลุยยาบ้านเลยออดากิอุนในทาวาในพี่อ๋อโอเคพี่ด้วยจะนอนสองอาทิตย์เปลี่ยนตัวไหมที่มูดูเปลี่ยนอยู่ทำไหมเป็นจะนอนเลียเลียเรียนยูฟีเลียเป็นจะนอนรู้กับโซลิกาลาในเดือนธันวาจิมะที่มาจะนอนโอเปเรียทำไหมอุเวลิธามาสมีมาว่าอุเวลิไม่ทายจินโรกาดียาวยาลงอ่ะไปยืนตัวเลยไหมไอ้เราจินโรโอเคเรียลเชนในไลน์ไหมพอบีดีมาจินโรยาวติเชะเปล่าจีไหมวะเนาะกูใจได้ยาวเปล่าลุยใหญ่วะเนาะจินโรว่ารอดียาวนี่เวจินโรทาอะไรไหมวะเนาะโอเคดียาวนี่จินโรทาอะไรไหมโอเคในไลน์ไหมวะเนาะถ้าส่วนจินโรกาดีมายาวนี่เปล่าไหววะเนาะถ้าเจ้าหน้าว่าดีเตะบีโอมีอะไรซาซาเราเสียมเราบ่เนาะดีเจ้าหน้ารู้ดีเราก็ sorry ดีเจ้าหน้าสเปนยังนี่เปล่ามาสู้ดีนี่เนี่ยเปล่าเห็นเจ้าหน้ารู้ก็ปูบีโอมีอะไรซาซาเนี่ยเราลุยยามาบ่เนาะไอ้เจ้าหน้าดีเนี่ยเปล่าแบบจริงเนี่ยติงเงินได้เลยอะเราดีเจ้าหน้ารู้ดีสเปนยังเปล่านี่เลยบ่เนาะไอ้เราติงเงินดีติงเงินได้เลยอยู่แล้วเจ้าหน้าเราเนี่ยเว้ยน่าเลยบ้างไหมฮัลโหลเชื่อจุดมาเลย